हेलो हाय नमस्कार मु अशोक पात्र आपन स्वागत करुच्ची मोर यूट्यूब चैनल आपन जदि चैनल को सब्सक्राइब करना देख सब्सक्राइब करना जहाँफल मु नए वीडियो अपलोड कले आप सर्वप्रथम पाइपर। तो चलतु वीडियो स्टार्ट करवा। तो आज आम गाँव को ठाकुर आसछन्ति तो एबे धूली दंड हम वर्तमान। तो चलतु जीवा आ देखा केमी कौन हो धूली दंड। तो चलतु
खमारुणी बोली मुझे ओ खमारुणी बोली मुझे ये डाकुची रे खमारुणी डाक शुणी थर बरे ओ डाक शुणी थर बरे Kodaiti re komaruni Nuato ilaku haranei Santi Swami mora gonei Santi Swami mora Daka shuni thara bore o daka shuni thara bore Kodai chire kamaruni Pakala basi torani sada Bhoja kanji pani go sada Bhoja kanji pani Kanta mari chara gari o kanta mari chara gari Kete mishi chire kamarun Alu bai gana saru kada ripani kada riboiti alu Dondona sagami sai o dondona sagami sai Katori chire kon Anichi mandia jau tata lare hau hau go tata lare hau Sasugari deba boli go sasugari deba boli Dande kahu chire kama Anuda jola paka Icha luna go paka Ichi bore luna
ଶାଗ ମିଶାଇ ଦନ୍ଦଣା ଶାଗ ମିଶାଇ କାଞ୍ଜି କରିଛି ରେ ଖମାରୁଣି ଆଣିଛି ମାଣ୍ଡିଆ ଯାଉ ତକ ତାରେ ହାଉ ହାଉ ଗତକ ତାରେ ହାଉ ହାଉ କୋଶଳା ଶାଗ ମିଶାଇ କୋଶଳା ଶାଗ ମିଶାଇ ରାଇ କରିଛି ରେ କମା হইকে খালি বাপা হইকে খালি বাপা ନାଇଁ ନାଇଁ କୁଆଡେ ଯାଇଛନ୍ତି କେଜାଣି କହିଲେ କି ମତେ କହିଲେ ତଳକିଆରି ଘର ନେଇକି ଯିବି ବୋଲି ମୁଁ କେତେ ଆଡେ ବୁଲି ବୁଲି ଆସିଲିଣି ଏ ବାପା ହଁ ଆଜି କୁଆ ଯାଇଛନ୍ତି କିଲୋ ଖୋଜି ଖୋଜି ଏତେ ଆସିଲେଣି କାହିଁ ତ ପାଉନ ଏ ତୁ ତାଙ୍କ ଟିକେ ଡାକୁନୁ ଭାଇ କିଏ ଖାଲି ବାପା হইকে ପିଲାର ବାପା ଭାଇ କିଏ ଖାଲି ବାପା ଭାଇ କିଏ ଚୁମୁକି ବାପା ପୁଅର ବୋଉ ତମକୁ ଦେଖା ଯାଉନି ନା 40 ଧଇଲାଣି ଏଥର ଯାଇକି ଆଖି ଅପରେସନ ହବ ନା ମେଡିକାଲ ଯାଇକି ଅପରେସନ ହେଇଯିବ ବହୁତ ପଇସା ଲାଗିବ ଲାଗୁ ତ ବାପାରୁ ଆଣିବ ଯିବା ଆଉ କାହିଁ ତମର ନାହିଁ ମୋର ନା ମୋ ବୁଢା ଲୋକ ଯିବା ପାଇଁ ଛେଳି 2-4ଟା ବିକି ଦବା ନହେଲେ ସେଇଟା ମୋ ପୁଅ ହେଲା ତା ନୁହଁ ଆଉ ପିଲା ପଛରେ ଆଉ ଥରେ ସେ କଣ ମୂଲ ଲାଗିବ ସେ ମୂଲ ଲାଗିବ ଚାକିରି ଲୋକ ଆଉ କଣ କରିବ ତୁ ଆଣେ ଯାଇକି ତାକୁ ପାରୁ ତମେ କୋଉଠି ଖେଳ ନେଇଥିଲ ତୁ କହୁଛୁ ଭଲ କହୁଛୁ ତ ହେଲେ ମୁଁ ଫାଶୀ କାହିଁ ନେଇଥିଲି ତୁ ସିଏ ଯାଇଲାନି ଭଳି ସିଏ ତୁ କାହାତେ ମେଳ ହେଲା ତୁ ହେଲେ ବୁଢୀ ହେଲୁ ତମେ ଫାଶୀ କାହିଁ ନେଇଥିଲ ଆମେ କଇଁ ଫୁଲାରେ ବୁଲି ବୁଲି ଆସିଲୁଣି ତମେ କହିକି ଯାଇଥିଲେ ଫାଶୀ କିଆରି ନଉଛ ବୋଲି ମୁଁ ଏଇ ମାଇନା କହିଯାଇଛି ତମେ ନିଦ ବାଳିରେ ଉଠିକି ପଳେଇଛ ହେଲା ଆଉ ରାତିରେ ନିଦ ତୁ ଲାଗିଲା ମୋ ନିଦ ଭାଗିଲା ଚାଇନି ରହିଗଲା ଯେ ପଡିଲେ କମା ହେଇକି ଆଉ ସେ ତା ପଖାମଟା ଧରିକି ଆଇବାକୁ ତୁ ଯାଇଥିଲ ତୁ ଖାଇଲେ କମା ହେଇଯାଇଥିଲୁ ମୁଁ ଟିକେ ଫିଲ୍ମ ଦେଖିବାକୁ ଯାଇଥିଲି ବୋଲ ଫିଲ୍ମ ଯାଇକି ଭାତ ଆଣିବାକୁ ନାହିଁ କିଛି ନାହିଁ ତା ବୋଲି କଣ ଫିଲ୍ମ ଦେଖିବିନି ମୁଁ ଆରେ ଫିଲ୍ମ ଦେଖୁ ମତେ ବାହାରିଲୁ କାହିଁକି ତମକୁ ତମେ କହୁଛ ମୋର ତ କିଛି ଛୁଆ ପିଲା ହେଲାନି ବୋଲି ତାକୁ ନେଇକି ଆସିଲ କାହିଁକି ହେଲ ଛୁଆ ପୁଅ କୁଆ ଗଲା ଆଜି ପୁଅ ଆସିବ ହଁ ଆଉ ତ ଆଉ କଣ ଆଣିଛୁ କହିଲୁ ଖାଇବା ଭୋକ କଲା ଆଜି ପୋଡ ପିଠା ଆଣିଛୁ ପୋଡ ପିଠା ଗୁଡ ଟିକେ ମୁଢି ଆସିବ ପୁଅ ହଁ ପୁଅ ଆସିବ ଠିକ ଅଛି ମୁଢି ଦେଲେ ତ ଗୁଡ ତାହେଲେ ବସ यारे यारे बुआ मम्मी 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 ए माउचिलो अरे पत्ता तला को जाइथिलु मु तो बापा तो खोज खोज आगे आइ गले मु बाप होइले पते न देखले ए बापा मु बाबी वाक्स देखि जाइथि बाहाबी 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 बाबी लो बाबी मोगार बाबू मु काली शुरू कर त कि जाइलो बापा हां हां ପିଲାର ଗାଲ ଚିପିଲେ ଦୁଧ ବାହାରିବ କହୁଛି ବାହାବି ପିଲା ତ କହୁଛି ଆଉ ବାହା କରିଦବା ତୁ ଯେମିତି ତୋ ପୁଅ ସେମିତି
ବାପା ଏ ବାପା ଅଙ୍କୁ ଖାଇବି ଲୋ ଖାଇକି ଆସିଲୁ ଆଉ ଥରେ କହିଲି ବାଉଳି ହଉଛି ନାଇଁ ବଡ ବୋଉ ଦେଇନି ବଡ ବୋଉ ଦେଇନି ମାଉସୀର ବଡ ବଡ ଅଛି ଯାଉ ଖାଇବୁ ଘରେ ଗଲେ ଖାଇବୁ ଅଙ୍କୁ ଟିକେ ଲୋ ବାପା ମାଉସୀ ଖାଇଦେ ମାଉସୀର ଖାଇବି ମାଉସୀ ବଡ ବଡ ବାହାରୁନି ନାଇଁ ତ ନାଇଁ ବଡ ବଡ ଶୁଖିଗଲାଣି ଖାଲି ଏମିତି କରିକି ମତେ ଖାଲି ତୁ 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 କାହିଁ ନାଇଁ ଯାଇ ମିଛୁ ଚୁ କଦମ ବାଦେ ନାଇଁ ମାଉସୀ ମାଉସୀ ଘରେ ଗଲେ ଖାଇବୁ ତୋ ବାପା ଖାଇସାରିଲେ ତାପରେ ବୋହୁ ଦେଖିବାକୁ ଏ ବାପା ତୁ ଖାଇତେ ଯିବା ଲୋ ଯିବା ତୁ କଣ କହୁଛୁ ଘରେ ଖାଇବ ଲାଗି ଖାଇଲା ହବନି ଏଇରେ ତୁ ଖାଇଦବେ କେ ବହୁ ଦେଖି ଯିବା ବାହାରି ବାହାରି ବାପା କୋଉ ଗାଁର ମ ତୁ ଖାଇଲୁ ନା ସୁରୁକାରେ ଠିକ କରିକି ଆଇଛି ତୁ କାଲି ବା ଆଇଥିଲୁ ପରା ବାପା ଦେଖିବି ତୋର କେମିତି କି ମୋର କେମିତି ଏଇଟା କହିଲୁ 80 ମୁଁ ଆଣିବି ଦେଖିବୁ ତୁ ଦେଖିବି କେମିତି ଆଣିଛୁ ଏ ଭିତରେ ଦେଖିବି ନା କହିଲୁ ଆଉ ଏ ବାପା ତୁ ଖାଇକି ଆଗ ଦେଖିଯିବା ହଁ ମୁଁ ତ ଭୁକ ଦେଖିଯିବା ମୁଁ ପାଳିବାନି ତୁ ଖାଇବୁନି ନାଇଁ ମୁଁ ଆଙ୍କୁ ଖାଇବି ଏଠି ତମେ ଦାନ୍ତ ଘଷିଲ ତମେ ଦାନ୍ତ ଘଷିବ ତ ଆଜି କେରେ ବଡ କାଠି ଏଟା ବଲ୍ଲାଟା ଆଣିଛୁ ଆଉ ସଜନା କାଠି ଜାଣିଛୁ ନା ହଁ ଏଟା ମୁତୁରି ଦାନ୍ତ କାଠିଛ ମୁଁ ସଜନା କହିଦଉଛି ତମେ ଯୋଉ କାଲି ରାତିରେ ମୁତି ଦେଇଥିଲ ଆଜି ଜାଣିକି ମୁତୁରି ଦାନ୍ତ କାଠି ଆଣିଛି ଚାଲ ମୋ ମାଇକିନା ଚାଲ ବୁଢୀ ମାଇକିନା ନା ଏ ବାପା ମୁଁ ବାହାବି ମୁଁ କଥା ହେଲା ଦୀପଦ କହୁଛି ମତେ ବାହାବି ତାକୁ କିଏ କଣ କରିଦେଇଛି ଗୋଟେ ଖାଲି ଖାଲି କହୁଛି ବାହାବି ତାକୁ ବାହାନି କହିଛି ଯୁଆଡେ ଗଲେ କହୁଛି ବାହାବି ଶୁଣେ ଶୁଣେ ଆରେ ପୁଅ ଆଜିକାଲି ମଧ୍ୟସ୍ଥି ହେଲେ ଆଉ କିଏ ଲୁଙ୍ଗି ଗାମୁଛା ଦଉଛି କିରେ ନାଇଁ ନାଇଁ ଶାଢୀ ଦେଇଥିଲେ ନା କୋଉଥିରେ ଦେଇଥିଲେ ମାଉସୀ ପାଇଁ ଦେଇଥିଲେ ଖାଇଆ ଲାଗୁଛି ପାଣ୍ଡା ନଳକୂପ ପାଣିଟା ତ ଖାଇବାର ଲାଗୁଛି ନାଇଲୋ ବାପା ଆଜି ନା ଆଜି ରାତି ଆଜି ରାତିରେ ବରସ ଆଉଛ ନା ବାପା ବରଷା ହେଲା ଯେ କଣ ଜାଣିଛ ନା ରାତିରେ ଯୋଉ ବର୍ଷା ହେଲାନି କି ପାଣି ତ ନଥିଲା ଗୋଟେ ହଣ୍ଡା ଥୋଇ ଦେଇଥିଲୁ ওই ତଳେ ସେଇ ପାଣିରେ ବାପା ମୋ ଖଳାର ବାପା ମୋ ଖଳା ଖାଇଲେ ପଖାଳ ବାହାଘର ବାପା ଏଇଠି ତମେ ପଖାଳ ଖାଇଲ ଏଇଟା ପୋଡ ପିଠା ଆଣିଛୁ କେତେ ନାଲିଆ ଦେଖାଯାଉଛି ଆଜି ଭଲ କି ପଡିଛି କଖାରୁ ଟିକେ ଅଧିକ ହେଇଯାଇଛି କଖାରୁ ନାଲିଆ ଥିଲା ତ ବେଶୀ ନାଲିଆ ତ ଏ ବାପା ଯୋଉ ପିଣ୍ଟୁ ଦୋକାନ ଉପର ବିଲ ବଡ ପଖାଳ ବହିଥିଲା ନାଲିଆଟା ନାଉଟାରୁ ଥିଲା ବଡ ବୋଉ ହେଲା ତ ମାଉସୀ କଣ କରୁଥିଲା ମାଉସୀ ରାତିରେ ଉଡୁଥିଲା ନାଲି ହେଇଥିବ ପେଶୁଥିଲା ଏଜା କାଟୁଥିଲା ଏମିତି କରିକି ଆଉ ସେ ନୁହଁ କି ଜନ୍ତୁଣି ଜନ୍ତଉଥିଲା ଏମିତି ହଁ ତୁ ତ ଏମିତି ମୁଁ କାଟିଲି ଆଉ ଏଇ ମୋ ପୁଅ ଦେଖିକି କହୁଛ ଆଉ ହଁ ତମେ ସିନା ମିଛ କହୁଛ ମୋ ପୁଅ କଣ ମିଛ ଆଉ ତମ ପୁଅ ଭାରି ଭଲ ଆଉ ବାବା
ଆହୁରି ମା କ୍ଷୀର ଛାଡିନି କହୁଛି ବାହା ହେବି। କହୁଛି ମାଉସୀରେ ଖାଇଗଲା ଆହୁରି ବୋଉରୁ ଭିଡ଼ିଲୁ ବୋଉ ଶେଷ ହେଲା ପୁଣି ମାଉସୀରେ ଭିଡ଼ିବି। ବେଶୀ ଲୁଣ ପଡିଯାଇଛି। ଖାଇବୁ ନା ଭାଙ୍ଗି तम बंश कला जाइल कि तम बंश कला पैसा पैसा निया कहमी जाइछि এইটা মু এই হল কথা তোর পচারুনি মহিপুর বস স্ট্যান্ড কো রাস্তা কোটা मो पचारु महिपुर बस स्टैंड को रास्ता कोटा जाइलु कि शिव बाबू काली कल्ला बस हरिया रे जानिनु तू जानि जोले मते टिके बेगी को बस स्टैंड को रास्ता कोटा हां ए बाटा दिबो कबडे ए बाटा येडे हां एडे भालिया पदार हां तापर सुखा बुलिबो हां हां माने तो बाटा सिले जा आउडी होना है से को पता कर लगे वहीं खाने ए रखी है कि रे ए जी को भोक लगे होत ना को भोक होइलो हां
ହେଲା ତୁ କଣ ରଖିଛୁ କି ମୁଁ କିଛି ରଖିନି ହେ ମୋ ଛାତି ଫାତି ସବୁ କଣା ହେଇଗଲାଣି ଏଇଠି ଉଠୁନ ଆଉ ବୁଢା ଲୋକ ଆଉ ଉଠିଆ ହଉଛି କି ଆଉ ଦେଖୁନୁ ଟେକିକି ଧରିକି ଆଇଲେ ଏଇଠି ମୁଁ ବୋଲୁଛି ସେ ବିଲ ତଳେ କଣ ସେ ଖାଲ ବିଲ ପଟେ ବୋଲୁଛି ମୁଁ ହଲୋ ମୁଁ ତତେ କହିଥିଲି ଦଲକ ତିଆରି ଭାତ ନାଉ ପରା ଖରାପ ସଳା କାଲାଟାକୁ ବାହାଇଛୁ ନାଇଁ ନାଇଁ ପିଲା ଏକରେ କାଲା ସବୁଛି ପଚାର ଦେଖିବ ତାକୁ ଛାଡି ଦଉନୁ ପଚାରୁନ ତାକୁ ଛାଡି ଦେ ଆଜ୍ଞା ହଳ ବୋଲଉଛ ହଳ ମୁଁ ତ ନାହିଁ କରୁଛି ଏଇ ଶ୍ୱଶୁର ହଳ ବଳ ଆଣିବାନି ବୋଲି ତୁ କାହିଁକି କହିଲୁ ମୁଁ ତ ମନା କରୁଛି ହଁ ବିକିଦବା କି ବିକିଦବୁ ନା କଣ ରଖିବ ହରେ ମତେ ନାଟ ମାରିକି ମୋ ଗୋଡ ଫଳ ଛୋଟା କରି ସାରିଲାଣି କୁଣ୍ଡା ଖାଉଛି କୁଣ୍ଡା ଖାଉନି ଆଉ ବୋତା ହେଲେ ଖାଇବ ବତା ଖାଇବ ହଁ ଏଠି ଟିକେ ବାଉ ଡାକିଲ ବାଉ ଡାକ ଆସିବେ ଆଜି ଆଡା ବୁଝି ନାହିଁ ଡାଲ ମାଣ୍ଡା ବୁଝି ବୋପାରେ ଭୋକରେ ଖାଇଯାଉଛି ବାଡେଇ ପକଉଛ ହଲୋ ଆସିକି 12ଟା ପରେ ଗୋଟେ ହେଲାଣି ଏଇପଟେ ବାବନି ହଁ ଏଇଠି ବାରଟା ଭୋକ ନାହିଁ ଖାଇଦଉନ ଖାଉଛ ଭାଇ ଏ ବାହାକୁ ନ ଦେଖେଇକି ଖାଇଦବ ସେ ଆସିବେ ଆମ ବୁଢା ଆସିନି ଜାଣୁ ଏପଟେ ଆସିବେ ଏପଟେ ସେଇଠି ଆସିଲେଣି ଆଇଲେଣି ହଁ ଡାକିଦେ ଟିକେ ଧରମ୍ବା ଡାକିବି ଆଜି ଧରମ୍ବା ଆରେ କାକୁଡି ଦିଟା ସବୁ ବିଲ ଖାଇଦେଲାଣି ମୋ ପାଖେ କାଟି ଦେଇଯାଉଛି ବାସ ମୋ ପଟେ କାଟିଦେନି ରାଜୁ ରାଜୁ କଣ ହଉଛି କଣ କହିଦେବି ଖାଇବୁ କି ଏମିତି କଣ ନନାଟ ହଉଛି ହଁ ଡାକ୍ତର କିଏ ଆଣୁଛି ମଇଦୁର ଆଜି ମଇଦୁର ବାଡ କେବେ ମୋବାଇଲ ୟୁଟ୍ୟୁବ ଅଛି ବନ୍ଧା ସବୁ ଧରେ ସବୁ ଏ ହଳ ଛାଡି ଦିଅ ଧର ଯାଆନ୍ତୁ ତାମ୍ପୁଡିଆ ହଳ ଗଲେ ସେ ବତା ଖାଇବେ ବତା ରଖିବ କେତେ ନବ ଗଲ ଖାଇବ ତାକୁ ଧରି ପାରିଲାନି ଆଉ ନବେ କାକୁଡା리 କୁଆଡେ କରିছে ଖାଲ କିଆରେ ଭଲ କାକୁଡି ହବ ଚାହିଁଲେ ଭାଇ କିନା ଉଠିଲା এই বুড়া কালে কদি কাকুড়ি বাড়ি লাগিলা মু নাই গলে বাবু কাকুড়ি লাগি পারিনি আও রাত্রিটা পড়ি আইছিল এই রাত্রিটা উঠে কাছে বুলাইলু পড় মিঠা আনছি পড় মিঠা রাত্রিটা উঠিয়ে পড় মিঠা হ্যাঁ বুলাতে খুয়াই যাও অঙ্কু হ্যাঁ হ্যাঁ এ অঙ্কু খাইবু আইলে অঙ্কু খাইবু মামা এই যাই দি আই আই
হয় যে মা দিবই হ্যাঁ এদি মা আসিনছিল অঙ্কু দেলু হ্যাঁ অঙ্কু দেলু দেবি দেবি হ্যাঁ ঠিক আছে হয় যে মা এটা কোন বহুর ধরি যাইছু বহুর আর এটা কার হইলে হ্যাঁ ও মা এইটা তাই হাতে কি লাগা রুছিলা কইলানি ও পিতে বে বহুর পয়সা আইবো নাই তোমার ভাবলি মা পয়সা আইছি হইলে ও তুই হালা বলে কি করে কোন হয় যে মা এর মা হয়ে গেছে হইলে জুহার করছি হইলো মা রহরে আই মধ্যে হাপুর দো মালো এই বহু জুহার বলা হলে কথাকে ফেরব দুকিলা তো হইরে পুଅ এইটা କରିକାର ଯୋଗ କଥା ହଉ ଯଦି ମତେ ଜୁହାର କଲା ତାକୁ ଯଦି ମୁଁ ନ ଲଉଟେଇବି ସେ କାଲି ମତେ କାଲି ଖୁଣ୍ଟା ଦବ ଆଉ କଣ আজকাল বা পিড়িয়া দেয়া বহু মানে এদি খাইয়া দেখেছি হ্যাঁ হ্যাঁ ভত্তা দাও না না ভত্তা না দাও শান্তি চিপি দে হইরে ପୁଅ ନା ଭାଇ ও হইরে ମୋ ଭାଇ ଆଇଯାଉ କବେଇ এই সংখ্যা হয় যে আমি বসে খেলে কেতে টিয়ারে খেলে কেতে হলো মা এমনি কাহি হচ্ছে মা কথা ঘরে ঘর কথা ঘরে রখিয়া ব্যস্ত হয় না ନାଇଁ ନାଇଁ ତୋ ବାପା କୋଉଠି ଯାଇକି ମୁଁ କେତେ ବୁଲି ବୁଲି ଆସିଲିଣି না বাবু খুঁজি খুঁজি মু বি হতা তো এই ବୁଢା ବାକ ଝିଅକୁ ମନା କରୁଥିଲି ତାକୁ হলো মা হলো এই পখালা ভাত আনছল বলা কো কল দিলা আনছি আনছি এই আনছি খাই দিও খাই দিও তুই খাই যাচ্ছি তুই খাই দিয়ে যাচ্ছি হলো দাদা তোরা জানতো হ্যাঁ ভগবান হাঁটুকু হবো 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 হলো এটা কম দিলাম বড় মিঠা কে কাটি দেলু এটা ମୁଁ ଖାଇକି ନେଇକି ଆସିବ କଖାରୁ ପଡି କିଛି ପଡି ଯାଇଛି ହଁ ବହୁତ ପଡି ଯାଇଛି ହ୍ୟାଲୋ ତୋରାଟା ଆଉ କଣ କରିବୁ କଣ କହୁଛ କହିଲ ଆଇଲାଣି ପରା ମାସି ଓଇଲା ନବେ ମା କୁଆଡେ ବୁଝିଲ ନବେ ମା দেখো মাইলে বহু ধরছি গুলো ওই তো মাইলা রে মাইল পড়লো তোর বা পড়ে মা ওরে বলে দুশনে কি সবনি আউ এটা বহুত আমি গেলে তু বহুটাকে ধরতো
হ্যাঁ রাজু আরে যা রে এ মা তাকে দেখিলু দেখে খালি হো হা হো হ্যাঁ খালি হো হা হো বেমা আরে তো কোয়া ঢেলে গেল আর বলে বলে আউ তাই তবে বলে আর 4 दिन कही तो पाला तो 8 दिन रही चलो छोड़ू चाइली वाली की कानू सब बहुत टाइम पड़े भाई तेरा घर को गए এই দিবে যাই এই অবস্থা হইছি आ कोई देखिल को है जी ওলবা হ্যাঁ এ বা এরা কপ কোন ডালু ডালু হেলে নিছিল होई ले ना बेमा ए जान लोग कहबो नी तू কান্দি বলে বল लाई लो ए ना खगु माउस पाको पतेल गोरस्त को भारी जा गई तको माइप ए जान लोग कहे पकड़ा तू वाले कहे पकड़ा निकलो ওই কে এই রাইতে গাঁ লোক না জানিবে হ্যাঁ। পোকা ছড়ি বলে হইলো না এরা যদি 5 জন ন জানলে এই পক্কা আমি যে খাই খাই চালি হ্যাঁ পুরো কাম কর তো ছলরে লাগি যা কাই পকড়া আইতে আউ মতে 5-10 দিও আউ মুখ্য হবি হ্যাঁ মুখ্য হব কইলে ভালো হব আ যা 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 ওহো আলো না বেবা আতে বাকি উঠে দিল কো করিবি আতে ঘসে উঠে আলো মো গোড়া দিকে মতে হা বলে বলে ঘটি দবা তোমরা বল নাই আলো মোর বড় ভাই আও পয়সা দেই না বা ভতা পয়সা দেই না এদি বা ভত্তা পয়সা দেই না আছি নাই না তাকু তো পাস বাবা মো ঘর টিয়া ঘর চালো হ্যাঁ ভতা কথা মু এই চলো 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 গেল কিছু লাগুনি এদি ভাল লাগুছি ভাল লাগছে ভারি ভালো লাগুছে ভাল লাগুছি হাইয়া মারিও না হাজার পুরা মত পকা খাইলা খাইলে দি এদি আকা কুড়ি খাইবো কাকুরি হ্যাঁ কাকুরি বিলুয়া পয়সা জানি বুড়া বুড়া আসে বসাইলা এদি আসে আপনি আসুন সমারি হই যাও যাও হইছে ও হলা তাকো হোটিলারি হোটিলা খা তু হাত দেবে তুমি লাগে সাইকেল উঠলা লাগালি এদি ও হউছি ওলবা তোর কোন লাগিল 700 তুজিরা আজ চালি যাব তো মা যদি হাত মাইলা এ তোমার খালি ঘাই উঠলা খালি 700 বেমার ছুটি 700 তারা উঠেলা 700 পর হলো 90 ধক্কা উঠাইলা এটা কেমিতি লাগে তো সমাজে মু আনি থলে তু তো ঘর না থলো মো ঘরে ঝিও মু আগরে আনে খাইবি মো তো দেখি তো শুনি তো দাঁড়া খাতে খাতে গলা আসলে তো বহুত রাত বাজি গলা তো পিড়া পারা কি গলা এদি মতে মুয়া মাগিলে মুয়া ভিতর বউনারে মিছ কহনা কোন করব কোন করব দেখিবু দেখিবু বুলিয়া বাক খেয়া নাই কি মালো মাই কোপরে যাচ্ছি ওলা মাই বুলিয়া বাড়ি খেয়া নাই কি নাই নাই তো বাক খেয়া উঠে বড় কা তো ভাগা क्या ये तो बहु ना निजा करिए कहूती हां এটা কইলা ঠিক है কেন টাকারি কাউছি বাবা হই রে মাই বুলিয়া বাড়ি খে হই রে মাই বুলিয়া রইছে তোমাই কি চলা কই বড় বাক খেয়া মাই বুলিয়া এই সাদা বাক খেয়া মাই এদি ভত্তা পয়সা দেই না আনতি ভত্তা পয়সা 90 ভত্তা সব দেবা হই রে রাম দাসু মারিবু তুই তো মারিবু আরে ভাই চালে দে তুই যা এ ভাউজ মারিবু ভাউজ আই না বেবা তো পূজা কলা নেই নাই ও মাই কো মতে আই কো তুই ছাড়বি না তুই কাই ছাড়বি আই ছাড়ি না দি ওই রাখবো ও ঘন্টা বলা খাইতো ওরে ডাইনি কো ফুটিতো রাখিবি
ମାରିଲେ ବୁଢୀ ସବୁ ଯାକ ପୁରା ଭଲ ଟାଉଟର ହବ ନାହିଁ ମାରି ପକେଇ ଦେବି ଆଉ ମାରେ ଫଟା ପଇସା ଦେଇ ବୁଝେଇ ଦେ ଟିକେ ମିଛ କହୁଛି ମିଛ କଥା ମାରି ପକେଇବି ଆଗେ ମରୁ ଆଜି ପାପ ଲାଗିବ କିଛି ନାହିଁ ରକ୍ଷା କରିଦେଲେ ମତେ ଖର୍ଚ୍ଚ କରିବି ମରୁ ଆଜି ମୋ ପେଟଟା ପେଟଟାକୁ ମାରିଦେଲୁ କି ରେ ପେଟ ବୋଲି ଜାଣିଲି ମା ପେ ବୋଲି ମୁଁ ଜାଣିଥିଲି ରାଗି ବୁଢାଟା ତ ମରିଯିବ ଆଜି ମୁଣ୍ଡ ଯାଉ ରାଗି ମରିଯିବ ହବ ହବ ହେଲାନି ଦେଖେ ପୁତ୍ର ରଖିବୁନି କାବିଲାର ବାହାରୁଛି ଦେଖେ ହେଲାନି ଆଠୁ ଭାଇ ଆଉ ଦେବିନି ମୁଣ୍ଡରେ ବଟିଗଲା ଛୁଅନି ବାପ ଲାଗିବ ଛୁଅନି ବାପ ଲାଗିବ ଲାଗିଲେ ମୁଁ ଯାଉଛି ମନେ ପକେଇବୁ ତମ ମୂର୍ଧନା ପକେଇଗଲା ବାହାରୁ ଆଜି କାକୁଡି ଆଜି ବାହାରିବ ଏଟା ସବୁ ଯା କାକୁଡି ଏ ନ ଭାଇ ବାପା ପାଟି କିଛି ଶୁଭୁନି ନ ଭାଇ ବାପା ଏ ନ ଭାଇ ଉପରେ କଣ ହେଲା କି ନାଇ ଏଟା ଫୁଙ୍କେ ରେ କାନାଡ ଫୁଙ୍କେ ଏଟା କଣ ଗୋଡ ଆଡେ ଫୁଙ୍କୁ ଜାଗାରେ ନାଟିଆ ଦେଖ ଯାଉନି ଏଇଠି ମା ଆଉ ନାଟିକା ଚଳୁନି ମା କଣ ମୁଁ ଏଇଟା ଦେଖିଦେଲି ଯେ ଆଉ ଯାଉନି କି ଆଉ ନେଇ ଲୋ ମା ରେ ପୁଅ ଏ ଆଖି ଉରା ନେରିଆ ପରିଗଲାଣି ଜୀବଟା କଣ କାଢି ଦେଲାଣି କି ରେ ମା ଆଉ ନାଇଁ ଲୋ ଦାଣ୍ଡ କରି ଦାଣ୍ଡେ ବସାଇ ଦେଲା ମୋର ସାପ ବାରିକେ ଜଗି ବସିବ ବାପା ହେ ମୋର ଗଲେ ପାଣି ଢାଳ ଧରି କାନ୍ଦୁନ କାନ୍ଦରେ ପୁଅ ବାପା ବୈକୁଣ୍ଠକୁ ଯିବ କାନ୍ଦେ କୁଡ଼ା କି ବଦି ଖୁଆଇବା କେତେଟା ବୋପା କିରେ କେତେ ଥର କାନ୍ଦୁଛୁ କେତେଟା ବୋପା ତୋର ଗୋଟେ ଡୁପ୍ଲିକେଟ ନା ଅରିଜିନାଲ ଏଇଟା ଡୁପ୍ଲିକେଟ ମାରିଲା 2 ଜଣ 3 ଜଣ ଧାକେ ନାଇଁ ଶୁଣ ଏଠି ମନ ଦୁଃଖ କରନି ଲୋକା ଦେବି ଲୋକା ଦବାଟା ଦେବି ସବୁ ଦବ ଲୁକି ଦବି ହଁ ଦେଖ ପାରିବନି ପାରିବନି ମୁଣ୍ଡ ପାକଳିଆ ବୁଢାଟା ତ
ହଇରେ ପୁଅ କୋଉଠି ବିଲ ଚାଷ କରିଛ ଦଲ ତିଆରି ଦଲ ତିଆରି ନିମ ଗଛ ପାଖ ତମେ ଆମକୁ ଡାକିଦେଲ ସେ ତିକ୍ତିନା ଆଇଛି ସେ ଆମକୁ କହିଲା ତମେ ଗାଁରେ ରହିବାକୁ ଯାଉଛ ମୁଁ କହିଲି ଆମେ ଆମ ଆମେ କହିଲା କହିଲା ତମକୁ ନେବି ଆଉ ଧାନ ନେବି କହିଲା ତମେ କେତେ ଦବା ଆମକୁ କହୁନ ନାଇଁ ବିଲୁ ବୋଲେ ମୂଲ୍ୟ ରେଟ୍ ହବ ଏଇଠି ନୁହଁ ବିଲୁ ବଲ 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 କାହିଁକି ହଉଛ କିଛି ଜାଣିନ ହରେ ବଲ ବଲ କଣ ହଉଛ ତମେ ତ ଆମକୁ କହିଥିଲ ସେଇ ପୁରେଇବା ପାଇଁ ତ ଆମକୁ ଡାକି ଡାକି ଆଣୁଛ ଦଲ କିଲୋ ଦଲ କିଆରେ କାଦୁଅ କରିଛ କିଲୋ ଏଇଟା କେମିତି ଖଳିଆଟା ହେଇଛି ହବନି ହରେ ପୁଅ ତୁ ଚାଷ କରି ଜାଣୁନା କି ଏଇଟା ବୁଣା ହବ ଏଇଟା ବୁଣା ହବ ତୁ କଥା କିଆ ବାହା ପିଆ ପିଲାଟା ନାଇଁ ନାଇଁ এই দেখে কিন্তু পশুজি দেখে হইরে এরা কিছু হেলা হউনি রহরে তো কাই ব্যস্ত পয়সা দেবনি পয়সা নেই আসিল পয়সা দেবনি হইরে বাঘ କ୍ଷୀର ପୁଅ ନାଇଁ ନାଇଁ କହିଲା ଭଳିଆ 15 ଓଳି ହେଲାଣି ଧାନ ଗଛ ଟିଙ୍ଗା ଟିଙ୍ଗା ହେଲାଣି କାଲିକି ଫଳିବ ତୁ ଆଜି ଯାକେ ମୂଲ ଦେବାକୁ ନା କେଡେ ବହପ କଥା କହୁଛୁ ରେ ତୁ ମୂଲ ଦିଆ ହେଇନା ଦେଇଛୁ ତୁ ମୂଲ ଦେଇଛୁ ମୂଲ ସେ ନେଇଛୁ ତୋ ପାଇଁ ବାଘ ଖିଆକୁ ଥୁପା ଥୁପିଟା କରିଦେବି ଯେ ତମେ ନା କେଉ ଏବେ କେତେ ନବ କହ କେତେ ନବ ଆମେ ପଣ ହିସାବ ନବୁ ପଣ ଏଠି ତମର ପଣ ଯାଉ ମୁଁ ଦେବି 3 କୋଡ଼ି 5 15 3 କୋଡ଼ି 5 15 ସେ 100 ଟଙ୍କା ଦବ କହୁଥିଲେ ନାଇଁ ହେଲାନି 80 3 କୋଡ଼ି 5 15 ନଲେ 20 ଦେବି 4 କୋଡ଼ି 5 15 ଦେବି ସମ୍ମାନୀ କରିଦବ ଆଲୋ ଧରି ମାଇଲେ ଯା ବାନ୍ଧି ମାଇଲେ ଯା 4 କୋଡ଼ି 5 15 ଦେବି ଏ ରାପି ଦେଲା ଯା କୁଣ୍ଡେ ଦେଲା ନବଲ ହେଇଯା ନବ ତମେ ବାଘ ଖିଆ 3 ଜଣଙ୍କ ବହପ ଖାଲି ବାହାତିଆ କଥା କହୁଛ ଓ ଢାଲେ ଗୋଟେ ତୁଟଉନ କଣ ତୁଟଉଛ 100 ନବ 100 300 ଦବ ଜଣକେ 300 ଜଣକେ 300 ଆମେ ହେଲା 50 ଦବ 350 କିଲୋ ତାଙ୍କର ଟ୍ରାକ୍ଟର ଚାଷ ଦେଖୁଛୁ ଘଣ୍ଟାକୁ 1200 ନେଲାନି ଆଉ ନେଲେ ଖାଲି କେଟା ଦଲା କେନ ହେଇ ଯିବ ସବୁ ଚାଷ ନେଇଯିବ ଭଲ ଏଇଟି ନାଇଁ ଏଟା କିଛି ଆଉ ଛାଣି ଦେଇ ଯାଇଛି ହଁ ନଉ ନାତିଆ କହୁଛି ବୋଲି ନଉ ଆ ନଉ ଏଇଟି ଏଇ ଦିନ କଣ ଏମିତି ହଉଛି ତତେ ବାହା କରିବା ଲାଗି ମନ୍ଦିର ନାଇଁ ନାଇଁ ଆମେ ତ ନାହା କହର ଆମେ ରହି ଯାଇଛୁ ଆମେ ଏଇ ମୂଲ୍ୟ ଲାଗିଲା ଦିନୁ ହେ ତମେ ଯଦି ଆମକୁ ଡାକିକି ନଉଛ ଆଉ ଅଧିକ ଟିକେ ଦବ ଆମକୁ ଅଧିକା ଦିଆ ହବ କେତେ ଅଧିକ ଦବ 5 କୋଡ଼ି ଦେବେ ରୁହ ଆଉ ରହିବୁ ଆଉ ତମର ଏଇ ସନ୍ଧ୍ୟା ଡାକି ଦବ ये सुंदर नब ए पिला को देखना पिला मुहरे पड़ी छुआ पोक खेतरी का गिरे ए पड़ी जिलो ए पर तोरी मोला मोला है जी पानी पाई नहीं आउ एरा कम मरुडी है जी गिरे आ पानी पाई नहीं आउ खाली का पानी है जी बिलो रे पानी दे ना दीदी रहल मौड़िया तली ए संध्या के नब ए हां के संध्या नातिया এটা আমার নাতিয়াটা বা বিলাকো সুন্দর রো বিলাকো সুন্দর রো গাকো সুন্দর মহল দুয়া বসিতি বেসারি সুয়া Hello, baby, baby, hello, baby,
ହେଇରେ संभाली पारनी ये तो 16 पैसे आई 16 पैसे खाली देखले तो मोर खाली फुट पड़ुतिला हाथ में ध्यान पारनी संभाली ढाऊ पते लो हाले ढाऊ पते अवे भांगेरी सागर ताऊदा दोनो पंदरो दोनो भागिले ता कुंडा ପିଲେ ପାତି କରନି ରେ ଯା ହଇରେ ପୁଅ ବାଘ କିଏ ତମକୁ ବାଡି ଖାଉଛି ନା ଚାଷ ଖାଉଛି କି ରେ ନାଇଁ ନାଇଁ ଆମକୁ ଡାକିକି ଆଣିଲଣି ଧାନ ରୋଇବା ପାଇଁ ନା ହଇଲେ ତାକୁ ହାତ ମାରି ପକଉଛ ଆକୁ ହାତ ମାରି ମାରି ପକଉଛ ହଲୋ ଜାଣିଲୁ କି ଏରା ଭଲ କାମ ନୁହଁ ତତେ କହିଦେଲି କେମିତିଆ ଲୋକ ଆଣିବାକୁ ଏମିତିଆ ଲୋକ କିରେ ଛନ ଛନ ହଉଛି ତୁ ବାଘ ଖିଆ ତ ଭାଇ ଭଲଟରେ ତୁ ଭଲଟା ବାଘ ଖିଆକୁ ତୁ ତ ରାଣ୍ଡା ଠୁରେ ଏମିତି ହଉଛୁ ନା ଆସିକି ବଢି ହେଲୁନି ଆସିକି ମୋ ସାଙ୍ଗେ ଆସି ନାତିଟା ଟିକେ ଖେଚେଇ ଦିଅନ୍ତା ତା କଥା ଧରିଲେ ତଳେ କାଲି ହରେ ବାଘ ଖିଆ ହଇଲ କଣ କହୁଛୁ ହଇଲ କଣ କହୁଛୁ ବାଘ ଖିଆ ହଇଲ ମାରି ପଇଲ କିଲୋ ବାଘ ଖିଆ ହଇଲ କହୁଛି ଲୁଣି ହେଇକି ତୁ ଏତେ ପରେ କାଢୁଛୁ ବାଘ ଖିଆ କଣ କହୁଛୁ ପାରୁନି ଭୁଲ କରିଦେଲେ ସାଗୁଆରେ ଚାଲୁ କଣ ଭୁଲ କରିଦେଲେ ଆଲ ଧାନ ରୋଗୀ ଯିବେ ବିଲ ଶେଷ ହଉ ଆଠ ଗଡ ବୈରାଣୀ ରେ ଆଠ ଗଡ ବୈରାଣୀ ଶୁଖିଲା ନଡ଼ିଆ ପଇର ପାଣି ବୁଢୀ କାଳେ ଭୁଆ ଶୁଣି ଦୁଆରେ ଚକା ପଥର ଦୁଆରେ ଚକା ପଥର ବୁଢୀ ରାଣୀ ରାଣୀ ଖଲୁଆ ତୋର ଖଲୁଆ ତୋର ଦୁଆରେ ପାନ ପଥର হুকারে পশিলা না ঘরে হুকারে পশিলা না হুকা চারি পথে চাকুন্ডা ଶାଗ ସାଉ ମୁଣ୍ଡେ ଦେଖ ପାର ନଈରେ ପତିଲି ରଙ୍ଗା ନଈରେ ପତିଲି ରଙ୍ଗା ଆଲୋ ଏହି ବାଟ ଗଲେ କେଳୁଣି ଗଲି ଖୁଲ ପିଲେ ପାଟି କରନ୍ତି ମୁଁ ତାକୁ ଶୁଣାଉଛି କହିଲ କହିଲା ଭଳିଆ ବିଲରେ ପାଣି ଟିକେ ହଲଚଲ ହଉନି ପାଣି ଟୁବୁ ନାହିଁ କି ଟବେ ନାହିଁ ବିଲରେ ବେଙ୍ଗ ଫୁଟିକି ଦେଖା ନାହିଁ ଏ ବାଘ ଖିଆ କହୁଛି ଏ ଆଇ ଚେଙ୍ଗା ଲ ଚେଙ୍ଗା ଚେଙ୍ଗା ଏମିତି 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 ସେମିତି ଚେଙ୍ଗା ପୁରା ବୋର ଚେଙ୍ଗାରେ ଧଇଲ ଏଇଟା ଭିତରେ ଗଳିକି ତ ପଳେଇଲା ବାଘ ଖିଆ ନେଇକିରି ହଇରେ ଚେଙ୍ଗା ମତେ କହୁଛି ତ ଗୋଡ ତ ଆଡୁ ଗଡିକି ପଳେଇଲା ବସିକି ପଳେଇଲା ଏ ଆଇ ଦେଖିଛି ସେ କୁଆଡେ ପଡିଛି ଦେଖିଲୁ ସେ ଦେଖିଛୁ ଦେଖିଛୁ ଆଇ ଏଡେ ବଡ ନାଇ ଏଡେ ବଡ ପଶିଗଲା ଆଇ ହଉ ମୁଁ ତ ଦେଖିଲି ଆଇ ମୁଁ ଟିକେ ଆଇ 5 ତୁଣ୍ଡରେ ଛାଡିବି କୁକୁର ହେଇଯିବ ଆଉ ମୁଁ କଣ କହିବି ଏକୁଟିଆ ଡେରି ନକର ପଳେଇବା ଆଠ ଗଡ ବୈରାଣୀରେ ଆଠ ଗଡ ବୈରାଣୀ ଶୁଖିଲା ନଡ଼ିଆ ପଇଲ ପାଣି ବୁଢୀ କାଳେ ଭୁଆ ଶୁଣି
কুকুড়া মাউস গিনে লো কুকুড়া মাউস গিনে আলো এই টকি বিরা চালিটি বিনা পতারি বিয়া কুদিন पानी दंड उतर आला चलो ये तो खाली छड़ बाड़े होतिलो जा हेलो की पाई दिबिला तू हां जाति को कोन रखियो ए मो नाती दुआ पूरा खराब कर देलु हरे बाघ खेत में तीन जण कथा के ताको हत सल्प करि देलानी एटा गाने करजु अच्छे करछि नु ना ओना तामा कहउतरा ए खुडी हमर झियो कोन तो देखिके आनिबो ए यार गांठुकुरटा मिटिया बनि मु जानिथिली गंजाम जो गाय अफर दबो तू त हम हाउ छु अफर दे कोन दबो गंजाम ए गंगाम कंटा मारे तारे गंगाम कंटा मारे ता दानारुआ धन केतेरा खित करी बापा न खराब ଆମ ମୁଲ ଦିଦି ଆମେ ଯିବୁ ହାରି ହଁ एडी तुम जाओ डुलु कर मु जाउजी मुलिया खाइती हां ଆମ ମୁଲ ଗାଁ ଯିବୁ ହାରି मुलो हां हम साहब करे बोले डुलु काढी जाऊ मुलो ଦିଲ୍ଲୀ କାଢିବେ हां ଆମେ ଯିବୁ ହାରି हां चलो ହଉ ଯାଉ ପାରି ଆଉ ଫୁଟଣି ଧାନ ତୁମକୁ ଦବ କଣ କରିବ କି লিয়া ଭାଜିବୁ ମେରୁ ଉପାସ କରୁଛୁ ନବ
पछुक बढिया अरे पछुक बढिया
ଦେଖନ୍ତୁ ସରିଲା ପରେ ଏବେ ଠାକୁର ବନ୍ଧକୁ ଯାଇଛନ୍ତି ଗାଧୋଇବା ପାଇଁ। ତ ଦେଖନ୍ତୁ ଫୁଲ୍ ଭିଡ଼ିଓ। ବନ୍ଧରୁ ଆସିଲା ପରେ ଠାକୁର କେମିତି କ'ଣ ଭୋଗ ଖାଉଛନ୍ତି ମୁଁ ଆପଣଙ୍କୁ ଦେଖେଇବି ଫୁଲ୍ ଭିଡ଼ିଓ। ତ ଚାଲନ୍ତୁ ଯିବା।
କେତେବେଳେ झूठ बोले ना नहीं वीडियो ना सॉरी जाओ कहू तापर पटले